28 ວັນ 28 28 ວັນເນາະ. 28 ວັນ. ຄືມາຮັກສາໃນໂຮງພະຍາບານໄທແຫຼະ ມີຈຸດໃດນະທີ່ແບບວ່າບ່າວຕົ້ນໄດ້ເຫັນແລ້ວກໍປະທັບໃຈນະ ບ່າວຕົ້ນ? ຄືການບໍລິການແພດໝໍແຫຼະ ແພດໝໍຄືບໍລິການດີ ດູແລດີ ທຳແຜດີ ພູດຄຸຍດີ ຄືທຸກສິ່ງທຸກຢ່າງດີ ແລະກໍສິ່ງໜຶ່ງອີກທີ່ຢ່າງດີກໍຄື ໃນການເສຍເງິນ ໃນການຈ່າຍເງິນ ອໍ 5 ບາດກໍມີໃບເສັດໃຫ້ ອໍ 3 ບາດກໍມີໃບເສັດໃຫ້ ຄືມີລາຍລະອຽດ ມີລາຍລະອຽດ ມີທຸກບາດທຸກສະຕາງ ບໍ່ໃຫ້ຕົກຫຼົ່ນ ມີໃບເສັດໃຫ້ໝົດ ຄືມີການແບບວ່າໃຫ້ມັນຊັດເຈນທີ່ສຸດເນາະ ບ່າວຕົ້ນ. ແມ່ນ. ໂອ້ ຄືມີການເກັບເງິນກໍແບບວ່າມີບິນມາໃຫ້ເນາະ. ແມ່ນ. ຄືບາດໜຶ່ງ 2 ບາດ 3 ບາດກໍ ມີໃບເສັດໝົດ ທຸກຂັ້ນຕອນວ່າຊັ້ນຊະ. ແມ່ນ. ຫຼັງຈາກທີ່ມາຮັກສາແລ້ວ ຄືແບບວ່າ ໄອ້ຄ່າໃຊ້ຈ່າຍທັງໝົດເທົ່າໃດ? 200,000 ກວ່າໆ. 200,000 ກວ່າໆ. ແມ່ນ. ໂອ້ ກໍຖືວ່າວັນນີ້ນະຄັບ ບ່າວຍອດຈະມາສອບຖາມບ່າວຕົ້ນວ່າ ໃນການທີ່ນຳພໍ່ມາຮັກສາໃນໂຮງພະຍາບານໄທນະຄັບ ປະທັບໃຈສິ່ງໄຫນບ້າງ ແລ້ວກໍໝົດຄ່າໃຊ້ຈ່າຍເທົ່າໄຫຼ່ນະຄັບ. ສະຫວັດດີຄັບ ບ່າວຕົ້ນ. ສະຫວັດດີຄັບ ສະຫວັດດີຄັບ FC ບ່າວຍອດເບິດສູ່ຄູ່ສູ່ຄົນເນາະ. ຫຼັງຈາກທີ່ໄອ້ນຳພໍ່ມາຮັກສາໃນໂຮງພະຍາບານໄທເນາະ ບ່າວຍອດກໍໄດ້ສຳພາດໄປແລ້ວຄລິບໜຶ່ງ ແລະ ຫຼັງຈາກທີ່ແບບວ່າມາຢູ່ເນີ້ຍ ຈັກວັນມາຢູ່ນະ? 18 ວັນ 28 28 ວັນເນາະ. 28 ວັນ. ຄືມາຮັກສາໃນໂຮງພະຍາບານໄທແຫຼະ ມີຈຸດໃດນະທີ່ແບບວ່າບ່າວຕົ້ນໄດ້ເຫັນແລ້ວກໍປະທັບໃຈນະ ບ່າວຕົ້ນ? ຄືການບໍລິການແພດໝໍແຫຼະ ແພດໝໍຄືບໍລິການດີ ດູແລດີ ທຳແຜດີ ພູດຄຸຍດີ ຄືທຸກສິ່ງທຸກຢ່າງດີ ແລະກໍສິ່ງໜຶ່ງອີກທີ່ຢ່າງດີກໍຄື ໃນການເສຍເງິນ ໃນການຈ່າຍເງິນ ອໍ 5 ບາດກໍມີໃບເສັດໃຫ້ ອໍ 3 ບາດກໍມີໃບເສັດໃຫ້ ຄືມີລາຍລະອຽດ ມີລາຍລະອຽດ ມີທຸກບາດທຸກສະຕາງ ບໍ່ໃຫ້ຕົກຫຼົ່ນ ມີໃບເສັດໃຫ້ໝົດ ຄືມີການແບບວ່າໃຫ້ມັນຊັດເຈນທີ່ສຸດເນາະ ບ່າວຕົ້ນ. ແມ່ນ. ໂອ້ ຄືມີການເກັບເງິນກໍແບບວ່າມີບິນມາໃຫ້ເນາະ. ແມ່ນ. ຄືບາດໜຶ່ງ 2 ບາດ 3 ບາດກໍ ມີໃບເສັດໝົດ ທຸກຂັ້ນຕອນວ່າຊັ້ນຊະ. ແມ່ນ. ຫຼັງຈາກທີ່ມາຮັກສາແລ້ວ ຄືແບບວ່າ ໄອ້ຄ່າໃຊ້ຈ່າຍທັງໝົດເທົ່າໃດ? 200,000 ກວ່າໆ. 200,000 ກວ່າໆ. ແມ່ນ. ໂອ້ ກໍຖືວ່າເຍອະພໍສົມຄວນນະ. ຖາມວ່າຫຼາຍບໍ່? ຖ້າຄົນມີເງິນກໍບໍ່ຫຼາຍນະ ເພາະວ່າຄືອາການຂອງພໍ່ນີ້ ອາການຂອງພໍ່ນີ້ຄືວ່າຢູ່ບ້ານນີ້ ເຂົາວ່າຮຽບຮ້ອຍແລ້ວ ຄືອາການຂອງພໍ່ນີ້ຄືວ່າຮຽບຮ້ອຍແລ້ວ ໝົດສະພາບແລ້ວ ໝົດສະພາບແລ້ວ ຄືບ້ານເຮົາ ອາການປະມານນີ້ອະ ບາງຄົນເຂົາກໍປ່ອຍໃຫ້ເສຍຊີວິດໄປຊື່ໆ. ອໍ ດ້ວຍການທີ່ບໍ່ມີເງິນເນາະ ດ້ວຍການທີ່ບໍ່ມີເງິນ ຄືບ້ານເຮົາອະ ເຂົ້າໃຈບໍ່? ເປັນຫຍັງຄືບ້ານເຮົາອາຍຸ 50 ແລ້ວເຖິງໄປລະ ເຖິງເສຍຊີວິດແຫຼະ. ແຕ່ເປັນຫຍັງຄົນໄທຄືອາຍຸ 90 ຍັງຂັບລົດເສີຍຢູ່? ອໍ ເພາະວ່າການບໍລິການ ການຮັກສາ ການດູແລປິ່ນປົວນີ້ ມັນແຕກຕ່າງກັນ ດ້ວຍໜຶ່ງ ແລະ ດ້ວຍການເກັບເງິນດ້ວຍເນາະ. ການເກັບເງິນ ແລ້ວກໍມີສະຫວັດດີການ ເພາະວ່າແຕ່ລະເດືອນ ແຕ່ລະເດືອນ ແຕ່ລະປີຕ້ອງໄປຕວດສຸຂະພາບ ຕວດສຸຂະພາບປະຈຳປີປະເທດໄທ. ເພາະສະນັ້ນປຽບສະເໝືອນລົດນັ້ນແຫຼະ ລົດຖ້າເຮົາເອົາເຂົ້າສູນບ່ອຍໆ ມັນກໍຊິນາພັງລົດເໝືອນກັນ. ອັນນີ້ຄືຊີວິດຄົນເຮົາຄືກັນ. ອໍ ຄືຫຼັງຈາກທີ່ແບບວ່າເສຍເງິນ 200,000 ກວ່າບາດນີ້ ບ່າວຕົ້ນນີ້ດີໃຈບໍ່ ທີ່ໄດ້ແບບວ່າມາຮັກສາໃນໂຮງພະຍາບານໄທ ແລ້ວກໍເສຍເງິນປະມານນີ້ນະ? ດີໃຈນະ ດີໃຈ ເພາະວ່າຄືເຫັນພໍ່ ຕອນຊິເອົາພໍ່ມາ ຄືວ່າພໍ່ນີ້ຊິບໍ່ລອດແລ້ວ ບໍ່ໄຫວແລ້ວພໍ່. ແລ້ວນ້ອງສາວກໍປຶກສາກັນວ່າເປັນຈັ່ງໃດກໍເອົາມາ ຄືສາມຄົນນະ ມີນ້ອງສາວສອງຄົນ ແລ້ວກໍຂ້ອຍນີ້ເປັນຕົວຕັ້ງຕົວຕີນະ ຄືເອື້ອຍອ້າຍເຂົາກໍ ເຂົາຢູ່ບ້ານນອກ ເຂົາກໍຊິບໍ່ຮູ້ຫຍັງ ເຂົາກໍບໍ່ມີເງິນແດ່ຫັ້ນນະ. ເອື້ອຍອ້າຍກໍມອບໃຫ້ນ້ອງສາມຄົນ ແລ້ວແຕ່ສູ ຄືຂ້ອຍກໍເອົາມາພີ້ເລີຍ. ເປັນຈັ່ງໃດກໍເອົາມາ ຖ້າຊິເສຍເງິນ ຖ້າພໍ່ໃຈຊິຂາດ ກໍໃຫ້ພໍ່ໃຈຂາດຢູ່ມຸກດາຫານ. ອໍ ຫຼັງຈາກເສຍເງິນເນີ້ຍ 200,000 ກວ່າບາດນີ້ ແນ່ນອນວ່າແພງແຫຼະ ແຕ່ວ່າຄືແບບວ່າຄຸ້ມຄ່າມາກໆເນາະ ບ່າວຕົ້ນແມ່ນບໍ່? ຄຸ້ມຄ່າ ເພາະວ່າຄືພໍ່ເຮົານອນຢູ່ໃນໂຮງພະຍາບານອຳເພີເນາະ 10 ກວ່າວັນ ພໍ່ບໍ່ໄດ້ກິນເຂົ້າ. ຄືພໍ່ຢາກກິນເຂົ້າ ຄືພໍ່ຢາກກິນເຂົ້າ ພໍ່ຢາກ ແບບວ່ານອນຢູ່ໂຮງພະຍາບານ ພໍ່ຫິວເຂົ້າຢູ່ແຕ່ກິນບໍ່ໄດ້ ເຂົ້າໃຈບໍ່? ອໍ ເຈັບຄໍ ຄໍອັກເສບ ເຈັບຄໍ. ແຕ່ວ່າອາຫານລົງອາຫານເຫຼວກໍບໍ່ໄດ້ກິນຫັ້ນນະ ບໍ່ມີເລີຍ. ບໍ່ມີເລີຍ. ຖ້າວ່າຄັນພໍ່ຈາກໄປໃນຕອນນັ້ນ ຂ້ອຍນີ້ຄືຊິເສຍໃຈທີ່ສຸດ ເພາະວ່າພໍ່ເຮົາຢາກກິນເຂົ້າ ກໍຍັງບໍ່ສາມາດ ເຮົາບໍ່ສາມາດໃຫ້ພໍ່ເຮົາກິນໄດ້. ອໍ ຖ້າວ່າພໍ່ເຮົາປ່ວຍແລ້ວ ພໍ່ເຮົາບໍ່ຢາກຫຍັງເລີຍນີ້ອີກເລື່ອງໜຶ່ງ. ອັນນີ້ຄືພໍ່ເຮົາຢາກກິນເຂົ້າ ແຕ່ເປັນຫຍັງເຮົາຄືບໍ່ໃຫ້ພໍ່ເຮົາກິນໃຫ້ໄດ້? ອໍ ກໍຄື ກໍເລີຍແບບມາປະເທດໄທແລ້ວກໍ ແບບປະເທດໄທເພິ່ນມີອາຫານເຫຼວເນາະ. ອໍ ເພິ່ນມີວິທີຂອງເພິ່ນນະນະ ເພາະວ່າຄົນນີ້ຢາກກິນເຂົ້າ ຕ້ອງການອາຫານຢູ່ແລ້ວ. ເພິ່ນກໍມີວິທີຂອງເພິ່ນ ໃສ່ສາຍເຂົ້າໄປ ແລ້ວກໍເພິ່ນກໍ ພໍ່ກໍບໍ່ໄອ ຫຼັງຈາກມື້ນັ້ນບໍ່ໄອ ແລ້ວກໍແຂງແຮງຂຶ້ນມາເລີຍ. ຫຼັງຈາກທີ່ແບບວ່າຮັກສາເນີ້ຍ ທາງອີ່ພໍ່ເພິ່ນນະນະ ເພິ່ນໄດ້ ເວົ້າຫຍັງສູ່ເຈົ້າຟັງບໍ່? ເພິ່ນປະທັບໃຈບໍ່? ຫຼັງຈາກທີ່ແບບວ່າເພິ່ນມາຢູ່ປະເທດໄທແລ້ວ ແບບມີໄອ້ທາງແພດໄທ ທາງໝໍໄທນີ້ ແບບວ່າເພິ່ນບໍລິການດີບໍ່? ແບບນີ້ ທາງອີ່ພໍ່ໄດ້ເລົ່າໃຫ້ບ່າວຕົ້ນຟັງ ເພິ່ນກໍເລົ່າວ່າ ຄືໝໍໄທນີ້ມີແຕ່ຄົນເວົ້າມ່ວນໆ ແລະກໍບໍ່ມີຄົນອາຍຸແກ່ອີກ. ມີແຕ່ປະມານ 30 20 ກວ່າ ເວົ້ານີ້ຫວານລາວວ່າ ຄົນປ່ວຍນີ້ບໍ່ໄດ້ສີດຢາ ລາວເວົ້າຊື່ໆກໍຫາຍແລ້ວ ລາວເວົ້ານະ. ໂອ້ໂຫ ທາງອີ່ພໍ່ເວົ້ານະ. ແມ່ນ ເວົ້າມ່ວນ ບໍລິການດີ ຢູ່ກັບເຮົາຕະຫຼອດ ບໍ່ແມ່ນວ່າຊິເວລາເຈັບປ່ວຍແລ້ວຮ້ອງຫາໝໍແລ້ວບໍ່ເຫັນໝໍ ອັນນີ້ຢູ່ນຳຕະຫຼອດ 24 ຊົ່ວໂມງ. ຄືເພິ່ນ ຄຸນພໍ່ ຄຸນພໍ່ ຮຽກຄຸນພໍ່ ຈະບໍ່ມີວ່າເທົ່ານັ້ນເທົ່ານີ້ ຄືແບບວ່າ ຄຸນພໍ່ ຄຸນພໍ່ຢ່າງດຽວເລີຍ. ຄຸນພໍ່ຢ່າງດຽວ. ຄືທາງອີ່ພໍ່ເພິ່ນກະ ເພິ່ນຢູ່ມາອາຍຸຈັກປີແລ້ວອີ່ພໍ່ນະ? ກໍ 70 ກວ່າ. 70 ກວ່ານີ້ເພິ່ນກໍໄປຮັກສາໂຮງພະຍາບານລາວນີ້ ບໍ່ຕ່ຳກວ່າ 100 ເທື່ອ. ເອົ້າ ເພິ່ນໄປໂຮງພະຍາບານລາວນະ. ຄືພໍ່ເພິ່ນ ເພິ່ນບໍ່ໄດ້ເຄີຍເປັນຫຍັງ ບໍ່ໄດ້ເຄີຍໄປ. ບໍ່ເຄີຍໄປ. ອັນນີ້ຄືຄັ້ງແລກ. ອໍ ທີ່ ຄັ້ງແລກ ແຕ່ເພິ່ນກໍສຳຜັດວ່າຢູ່ໃນໂຮງພະຍາບານນັ້ນກໍມັນຊິເປັນແບບນີ້ເນາະ ແຕ່ມາຢູ່ໂຮງພະຍາບານໄທມັນກໍຊິເປັນແບບນີ້ ເພິ່ນຊິແຍກອອກຊັດເຈນນະ. ອໍ ຄວາມຮູ້ສຶກເພິ່ນນະ. ກໍຄືແບບວ່າເພິ່ນໄປສຳຜັດທີ່ລາວແລ້ວນະ. ແມ່ນໆໆ. ແຕ່ວ່າພໍມາສຳຜັດທີ່ປະເທດໄທ ມັນແຕກຕ່າງກັນລາວຟ້າກັບເຫວເລີຍ. ແມ່ນ. ຄືແບບວ່າບໍລິການດີນະຄັບ ເວົ້າມ່ວນນະ ທາງຄົນໄຂ້ຜູ້ປ່ວຍເພິ່ນກໍແບບວ່າຮູ້ສຶກກະຊຸ່ມກະຊວຍເດ້. ແມ່ນ ເພິ່ນກໍເວົ້າແບບເວົ້າໂຮມ່ວນວ່າ ພໍ່ເຖົ້າ ຄົນອີສານເພິ່ນຮ້ອງພໍ່ເຖົ້າ ເຈົ້າຊິເມືອປີໃໝ່ ເຈົ້າຊິໄປເຂົ້າດາວຢູ່ບ້ານ ຫຼືວ່າເຈົ້າຊິເຂົ້າດາວຢູ່ນີ້? ກໍຄືແບບວ່າເວົ້າໃຫ້ ຖາມ ເວົ້າໃຫ້ແບບ ເວົ້າໃຫ້ກຳລັງໃຈ. ເວົ້າໃຫ້ມີກຳລັງໃຈວ່າຊັ້ນຊະ. ນັ້ນແຫຼະ ເພິ່ນຖາມຫັ້ນນະ. ຄືແບບວ່າມີ ແບບວ່າເຂົາຮຽກວ່າຈິດວິທະຍາບໍ່? ແມ່ນໆ ແບບເວົ້າໃຫ້ແບບວ່າຜູ້ປ່ວຍມີ ປຸກກຳລັງໃຈ ປຸກກຳລັງໃຈໃຫ້ດີຂຶ້ນເນາະ. ແມ່ນ. ອໍ ເພິ່ນບໍ່ໄດ້ເວົ້າໃຫ້ອັນນັ້ນນີ້ໄດ໋. ຫຼັງຈາກທີ່ແບບວ່າຮັກສາແລ້ວ ອີ່ພໍ່ກໍແບບວ່າ ຄືອີກເລື່ອງໜຶ່ງຊິເວົ້າໃຫ້ຟັງເນາະ. ອີກເລື່ອງໜຶ່ງ ຄືການຊິເຮົາຜ່າຕັດ ຫຼືວ່າເຮົາຊິເອັກຊະເລພໍ່ເຮົານີ້ ຄຸນໝໍນີ້ເຂົາຕ້ອງມາປຶກສາເຮົາ. ປຶກສາເຮົາວ່າ ຍາດຄົນໄຂ້ໄຫວໄໝ ຈະເອັກຊະເລຄຸນພໍ່ນະ. ອໍ ຄຸນພໍ່ຈະໃສ່ຢານີ້ນະ ຈະມີຄ່າໃຊ້ຈ່າຍປະມານนู้ນປະມານນີ້ນະ ຄຸນໝໍຕ້ອງຖາມເຮົາ. ອໍ ເພິ່ນກໍຈະບອກລາຍລະອຽດເລີຍ. ແຕ່ວ່າຢູ່ບ້ານນີ້ ພໍ່ເວົ້າວ່າ ເວລາຊິຜ່າ ຫຼືວ່າຊິເຮັດແຜໃຫ້ພໍ່ ຄືໝໍເວົ້າກັບພໍ່ຢ່າງດຽວ ແຕ່ລູກນີ້ໄລ່ອອກໃຫ້ນອກ. ຄືໝໍເວົ້າກັບຄົນໄຂ້ ເວົ້າກັບຄົນປ່ວຍ ເຊິ່ງຄົນປ່ວຍນີ້ບໍ່ໄດ້ຮັບຮູ້ 100% ເຂົ້າໃຈຍັງ? ຂ້ອຍຄິດວ່າມັນບໍ່ຖືກ ການທີ່ປຶກສາກັບລູກນີ້ ເພາະລູກໄປເບິ່ງພໍ່ເດ້ ພໍ່ປ່ວຍ ມັນຖືກແລ້ວ. ແມ່ນໆ ແຕ່ອັນນີ້ຄືໃຫ້ລູກອອກນອກ ແລ້ວຄຸຍກັບພໍ່ຄົນເຈັບ. ຄືແບບວ່າບໍ່ໄດ້ມາດຕະຖານນະ ຄັນເວົ້າອີກມຸມໜຶ່ງເນາະ ບໍ່ຕົ້ນ. ຄຸຍຫຍັງກັບພໍ່? ສົມມຸດວ່າພໍ່ເຮົາປ່ວຍຢູ່ແລ້ວນີ້ ປະສາດທີ່ສຳຜັດໄດ້ຍິນນີ້ ພໍ່ເຮົາຮັບຮູ້ບໍ່ເຕັມຮ້ອຍ ເຂົ້າໃຈບໍ່? ກໍຕ້ອງເວົ້າກັບລູກເຂົາວ່າ ເອີ ຂ້ອຍຊິປາດອັນນີ້ໃຫ້ພໍ່ເຈົ້າໃດ໋ ຂ້ອຍຊິລ້າງແຜນີ້ໃຫ້ພໍ່ເຈົ້າໃດ໋ ແມ່ນບໍ່ລະ? ອັນນີ້ບໍ່ເວົ້າ ເວົ້າກັບພໍ່ ແຕ່ໄລ່ລູກອອກຂ້າງນອກ. ອ້າວ ຂ້ອຍແປກຂະໜາດຫຍັງວະ. ອັນນີ້ຄືສົງໄສເນາະວ່າເປັນຫຍັງຄືເປັນແບບນີ້ ເປັນແບບນັ້ນ. ແຕ່ຢູ່ປະເທດໄທນີ້ຄື ເຂົາຕ້ອງປຶກສາກັບໃຄຄັບ ເປັນຜູ້ຮັບຜິດຊອບຄັບ ຄົນໄຂ້ຄັບ. ເຂົາມາເວົ້ານັ້ນນັ້ນນີ້ນະ ຈະມີຄ່າໃຊ້ຈ່າຍເທົ່ານັ້ນເທົ່ານີ້ນະ ຍາດໄຫວໄໝ? ເຂົາຈະມາປຶກສາເຮົາກ່ອນ. ຄືຖ້າຫາກວ່າເຮົາບໍ່ໂອເຄ ເພິ່ນກໍບໍ່ ແນ່ນອນ ບໍ່ເຮັດເລີຍເນາະ. ແນ່ນອນ. ເພິ່ນກໍຊິບໍ່ບອກກັບຄົນໄຂ້ ຄົນໄຂ້ ເພາະວ່າຄົນໄຂ້ຊ່ອຍເຫຼືອຕົວເອງຍັງບໍ່ຢາກໄດ້ຢູ່ແລ້ວ ແມ່ນບໍ່? ຊິມີສິດອີ່ຫຍັງວ່າໄປຂາຍໄຮ່ຂາຍນາມາຮັກສາ ບໍ່ແມ່ນບໍ່ລະ? ກໍຕ້ອງປຶກສາລູກວ່າ ລູກ ມີໄຮ່ມີນາ ມີຮົ້ວມີສວນ ມີຊັບສິນບໍ່ ໄປຂາຍມາຮັກສາພໍ່ ໃຫ້ລູກຕັດສິນໃຈ ແມ່ນບໍ່? ອັນນີ້ເພາະວ່າໄລ່ລູກອອກຄຸຍກັບພໍ່ ຂ້ອຍແປກຕັ້ງແຕ່ຢູ່ພຸ້ນ. ໂອ້ ຂ້ອຍວ່າມັນເປັນຫຍັງວະ ເນາະ ຂ້ອຍແປກ ຂ້ອຍບໍ່ ກໍເລີຍແບບວ່າຕັດສິນໃຈເອົາມາຢູ່ປະເທດໄທເລີຍ. ແມ່ນໆໆ. ຫຼັງຈາກທີ່ຕອນນີ້ຢູ່ ຄືແບບວ່າເພິ່ນເມືອໄດ້ຈັກມື້ລະ? ເດືອນໜຶ່ງບໍ່? ອີ່ພໍ່ເມືອແຕ່ວັນທີ 19. 19. 19 ເນາະ 19 ເພິ່ນ 19 ກໍຊິຮອດອັນເດືອນແລ້ວແຫຼະ ເນາະ. ຫຼັງຈາກທີ່ເມືອແລ້ວກໍໄດ້ຂ້າມມາອີກບໍ່ບາດນີ້ ເມືອແລ້ວ? ຊິມາວັນທີ 19 ນີ້ ມາອີກ ມາອີກ. ມາເຮັດຫຍັງບາດນີ້? ມາເອົາຖອດສາຍ. ອໍ ມາຖອດສາຍ. ກໍຄືຕອນນີ້ເພິ່ນເມືອເພິ່ນກໍກິນຂອງອາຫານເຫຼວຢູ່? ແມ່ນໆໆໆ ກິນອາຫານເຫຼວ. ອໍ ກິນອາຫານເຫຼວ ແຕ່ວ່າເພິ່ນກິນນ້ຳກິນຫຍັງໄດ້ແລ້ວ ແຕ່ເພິ່ນຢາກຖອດອອກຢູ່ນະ ແຕ່ວ່າອົດເອົາກ່ອນ ເພາະວ່າກິນອັນເຂົ້າທາງສາຍຢາງ ມັນມີລົດຊາດລາວວ່າ ເພິ່ນກິນນ້ຳກິນຫຍັງໃນປາກເພິ່ນໄດ້ແລ້ວ. ອໍ ມື້ເຊົ້ານີ້ກໍຍ່າງໄລ່ໄກ່ຢູ່ ເຊົ້ານີ້ກໍໄດ້. ອໍ ກໍຄືທີ່ເຂົ້າມາ ກໍຄືທີ່ເຂົ້າມາແບບວ່າຖອດໄອ້ຫຍັງ ມາຖອດ ມາກວດແຜກວດຫຍັງ. ອໍ ກໍມາແບບວ່າ ສາຍຢາງ ມາເຊັກອາການເພີ່ມເນາະ. ແມ່ນ. ວັນທີ 19. ຫຼັງຈາກທີ່ພາບລວມທີ່ບ່າວຕົ້ນໄດ້ມີພໍ່ມາຮັກສາໃນໂຮງພະຍາບານໄທນີ້ ຄືແບບວ່າມີ 10 ຄະແນນບາດນີ້ ບ່າວຕົ້ນໃຫ້ 12 ອະ ໃຫ້ເກີນ 100 ເລີຍ. ໃຫ້ເກີນເລີຍ ໃຫ້ເກີນຄະແນນ. ບ່າວຕົ້ນມັກຢູ່ແລ້ວ ຄືອາຊີບອີ່ຫຍັງກໍແລ້ວແຕ່ ຄືອາຊີບຂ້າລາຊະການໃນປະເທດໄທນີ້ ອາຊີບຫຍັງກໍແລ້ວແຕ່ທຸກຄົນ ຄືແມ້ແຕ່ກະທັ່ງຄົນຂາຍຕົ໋ວລົດ MRT ລົດໄຟຟ້າ ຂ້ອຍກໍຍັງມັກໄດ໋. ຂ້ອຍກໍຍັງມັກ ເຈົ້າເຫັນບໍ່ ເວລາເຂົາຂາຍຕົ໋ວແລ້ວ ເຂົາຊິມີໄມນ້ອຍໆ. ບັນທຶກສຽງ ບັນທຶກສຽງເຈົ້າໜ້າທີ່ພະນັກງານໃຫ້ບໍລິການລູກຄ້າວ່າຄຸນພູດຈາດີໄໝ ເພື່ອຈະເອົາໄປປັບປຸງ. ໂອ້ ແນວນັ້ນໃດ ປະເທດໄທໃດ. ຂ້ອຍມັກທຸກອາຊີບປະເທດໄທ ບໍ່ວ່າແຕ່ຄູ ບໍ່ວ່າຕຳຫຼວດ ບໍ່ວ່າຫຍັງ ຂ້ອຍມັກໝົດ. ກໍຄືບ່າວຕົ້ນນີ້ໄດ້ນຳພໍ່ມາຮັກສານີ້ ຄືແບບວ່າ ສົມມຸດວ່າເຄສອື່ນໆນີ້ ບ່າວຕົ້ນກໍຊິນຳມາເລີຍ ສົມມຸດວ່າເຄສແຮງໆ ເນາະ. ແມ່ນໆໆໆ. ກໍຄືໄດ້ເຫັນເຖິງຄວາມ ໜຶ່ງແຫຼະ ຄວາມໂປ່ງໃສນະ ບ່າວຕົ້ນນະ ຄວາມໂປ່ງໃສ ແລ້ວກໍສັກກະຍະພາບຂອງໝໍໄທນີ້ ມັນຕ່າງຈາກໝໍລາວນີ້ມາກໆ ເນາະ. ຄືເຮົາມີຄວາມຫວັງ ເຂົ້າໃຈບໍ່? ເຮົາມາແລ້ວເຮົາມາຊັດເຈນເລີຍວ່າ ພໍ່ນີ້ເຮົາເປັນອີ່ຫຍັງ. ໝໍຊິບອກເຮົາຊັດເຈນວ່າພໍ່ນີ້ຊິເປັນອີ່ຫຍັງ ຕ້ອງໃຊ້ປານນັ້ນປານນີ້ໄດ໋. ເຮົາກໍຮູ້ຈັກວ່າ ພໍ່ເຮົານີ້ສາມາດຫາຍຂາດໄດ້ຫັ້ນນະ. ແຕ່ເພິ່ນບໍ່ໄດ້ບອກໄດ້ວ່າ ໂອ້ ຄຸນພໍ່ນີ້ຈະຫາຍຂາດ 100% ນະ ຄຸນພໍ່ຈະຫາຍວັນໂນ້ນວັນນີ້ ເພິ່ນບໍ່ໄດ້ບອກ. ເພິ່ນບໍ່ໄດ້ບອກ ແຕ່ວ່າເພິ່ນຊິຮັກສາໄປເລື້ອຍ. ຄືຮັກສາສຸດຄວາມສາມາດເນາະ. ແມ່ນ ເພິ່ນຊິຮັກສາເຕັມທີ່. ຕອນຢູ່ບ້ານນີ້ມີ ເພິ່ນເວົ້າວ່າຫາຍບໍ່ຢູ່ບ້ານ? ເວົ້າວ່າຫາຍ. ຫາຍວ່າໃຫ້ຄຸນພໍ່ນອນຢູ່ນີ້ແຫຼະ ໃຫ້ພໍ່ນອນຢູ່ນີ້ແຫຼະ ໃຫ້ລຸງນອນຢູ່ນີ້ແຫຼະ ໃສ່ຢານີ້ມັນກໍຫາຍ ແຕ່ວ່າມັນຊິຫາຍຊ້າແດ່ ແຕ່ວ່າຍັງຄືເກົ່າວ່າ ພໍ່ເຮົາບໍ່ໄດ້ກິນເຂົ້າ 10 ກວ່າມື້ ມັນຊິຕາຍແລ້ວວ່າຄົນ. ແຜນີ້ບືອອກ ບືອອກ ບໍ່ມີໝໍຢູ່ໃສດອກວ່າຈະຮັກສາ ໝັ້ນໃຈວ່າຊິຫາຍ ໝໍບໍ່ມີເວົ້າແບບນັ້ນ ຢູ່ປະເທດໄທໝໍບໍ່ເວົ້າແບບນັ້ນ. ໝໍພູດໄມ່ໄດ້ຄັບ ໝໍຈະທຳເຕັມທີ່ ຢູ່ປະເທດໄທເຂົາຈະບອກແບບນີ້ ໝໍຈະທຳເຕັມທີ່ ມີແຕ່ເຂົາເວົ້າແບບນີ້. ສົມມຸດວ່າໝໍບອກວ່າຄົນໄຂ້ຈະຫາຍຄ່ະ ຫາຍວັນໂນ້ນວັນນີ້ ສົມມຸດຄົນໄຂ້ຕາຍເດ້ຊັ້ນນະ ໃຜຮັບຜິດຊອບບາດ? ອັນນີ້ເຂົາລອບຄອບໄດ໋ ໝໍໄທໄດ໋ ບໍ່ແມ່ນຄືໝໍບ້ານເຮົາ ເຈົ້າຫາຍ ກິນ 2 ອາທິດ 3 ອາທິດ ມັນຕ້ອງໃຊ້ເວລາແດ່ ໃຊ້ເວລານີ້ ພໍ່ເຮົາບໍ່ໄດ້ກິນເຂົ້າ ພໍ່ບໍ່ໄດ້ກິນເຂົ້າເດືອນໜຶ່ງກໍຕາຍພໍ່ເຮົາ. ຄືບໍ່ໄດ້ມີເລີຍ ຄືປະເທດໄທທີ່ແບບວ່າ ຫຍັງກໍ ອາຫານເຫຼວແບບນີ້ກໍບໍ່ມີເລີຍ. ບໍ່ມີ ບໍ່ໄດ້ກິນເລີຍ. ກໍເພິ່ນເວົ້າວ່າຊິຫາຍ ຊິຫາຍ ຫາກຊິຫາຍ ແຕ່ເຮົາເບິ່ງນີ້ ຫາຍຈາກໂລກນີ້ອະ ຫາຍຈາກໂລກນີ້ອະ ຄື 17 18 ມື້ ພໍ່ເຮົາບໍ່ໄດ້ກິນເຂົ້າກາງຄືນນີ້ ໄອ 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 ດຽວປອດອັກເສບ ເຫັນບໍ່? ບໍ່ຮູ້ວ່າປອດອັກເສບ ຄືມາມຸກດາຫານນີ້ ມາມື້ດຽວ ບໍ່ໄອເລີຍ. ບໍ່ໄອເລີຍພໍ່ເນາະ ໄດ້ນອນກາງຄືນສະບາຍ. ແຕ່ຢູ່ຫັ້ນນະໄອ ໄອກາງຄືນ ບໍ່ໄດ້ຫຼັບໄດ້ນອນ. ຄືຄົນເຮົານີ້ ແຕ່ໄອທຳມະດານີ້ 2-3 ມື້ເຮົາຍັງເຈັບຕັບເອິກບໍ່ລະ. ອັນນີ້ພໍ່ໄອ 17 ວັນນະ. ອໍ ໄອ 17 ວັນນະ. ກໍຄືແບບວ່າ ປົກກະຕິລະລາວເປັນຫຍັງ ໄອ້ຕອນຜ່າຕັດທີແລກ? ແຂ້ວ ແຂ້ວອັກເສບ ແລ້ວແຂ້ວອັກເສບຍ້ອນນີ້ ແລ້ວກໍຜ່າ ແລ້ວກໍມັນເປັນໜອງ ແລ້ວຜ່າອອກ ມັນກໍແຜມັນກໍໃຫຍ່ອອກ ໃຫຍ່ອອກ. ຄັນມາໄທແລກໆ ຫະ ບໍ່ຜ່າ ບໍ່ໄດ້ຜ່າ. ບໍ່ໄດ້ຜ່າ ບໍ່ໄດ້ຜ່າເລີຍ. ກໍຄືປົກກະຕິນີ້ເຈັບແຂ້ວຊື່ ເຈັບແຂ້ວ ເຈັບແຂ້ວລົງໄປຮອດປອດ. ຄືໝໍລາວຫະ ຫຼັງຈາກທີ່ເຈັບແຂ້ວຊື່ນີ້ ຜ່າຈົນແບບວ່າເຊື້ອໂລກລົງໄປປອດພຸ້ນ. ແມ່ນໆໆ ວ້າ ນະຄັບ ຄືແບບວ່າ ຄັນແມ່ນເຮົາເປັນຂ້າລາຊະການ ຫຼືວ່າເຮົາເປັນຜູ້ໃຫຍ່ນີ້ ຊິຄອມເພລນເລີຍໂຮງບານນະເນາະ. ມັນກະຈັກກະແລ້ວແຕ່ເຂົາແລ້ວ ໃຫ້ມັນກະ ເອົາ ສົມມຸດວ່າເຮົານີ້ສາມາດທີ່ຈະບາຍເຂົາໄດ້ຫັ້ນນະ ເຮົາກະຕ້ອງພິຈາລະນາໃໝ່ແຫຼະ ລະບົບອັນການແພດນີ້ນະ ລະບົບການນັ້ນ ສາທາລະນະສຸກ ເຮົາກໍຕ້ອງອັນໃໝ່ແຫຼະ. ເຮົາເອົາໃໝ່ຕັ້ງແຕ່ຂັ້ນພື້ນຖານພຸ້ນແຫຼະ ຂັ້ນເວົ້າກັບຄົນໄຂ້ພຸ້ນແຫຼະ. ກະອັນນີ້ກໍບໍ່ໄດ້ເຈາະຈົງນະ ເຈາະຈົງໂຮງບານໄອ້ທີ່ເຮັດນີ້ນະ ເຮົາເວົ້ານີ້ນະ. ທີ່ແບບວ່າ ບອກວ່າຫາຍ ໜຶ່ງແຫຼະ ໄອ້ທີ່ບໍ່ຖືກຕ້ອງອະນະ ບອກວ່າຫາຍ ສອງ ແລ້ວກໍແບບວ່າເຄສນີ້ອະ ປົກກະຕິອະ ມັນບໍ່ສາມາດເຮັດໄດ້ໂຮງບານນ້ອຍອະນະ. ແມ່ນໆ ແມ່ນບໍ່? ເຈາະນະບໍ່ສາມາດເຮັດໄດ້ ບໍ່ສາມາດເຮັດໄດ້ ແຕ່ວ່າເຮັດເກີນໜ້າທີ່ອະນະ ແມ່ນບໍ່? ອັນນີ້ໂຮງພະຍາບານເມືອງບໍ່ ຄືໂຮງພະຍາບານທີ່ແບບວ່າໃຫຍ່ທີ່ສຸດໃນແຂວງ? ບໍ່ ໂຮງພະຍາບານເມືອງ ແຕ່ວ່າເມືອງທີ່ເມືອງມີຄ່ອນຂ້າງໃຫຍ່ຢູ່. ແຕ່ກໍບໍ່ແມ່ນອັນດັບໜຶ່ງວ່າຊັ້ນຊະ. ອັນດັບໜຶ່ງ. ແຕ່ຖ້າວ່າອັນດັບໜຶ່ງນີ້ ເຂົາກໍຍັງຊິບໍ່ຜ່ານະ. ແມ່ນບໍ່? ແມ່ນໆໆ ແຕ່ຖືວ່າແບບວ່າຕຳໜິແຮງໃນໂຮງບານນີ້ເນາະ. ແມ່ນ. ເພາະຊາວວ່າຫາຍ ຫາຍນີ້ນະ ຫາຍ ຫາຍ ຄືແບບວ່າ ໝັ້ນໃຈວ່າຫາຍນີ້ນະ ບໍ່ມີແພດ ບໍ່ມີໂຮງພະຍາບານໃດດອກບອກວ່າຫາຍ ຫາຍຫັ້ນນະ. ແຕ່ເຂົາທຳເຕັມທີ່ແຄ່ນັ້ນແຫຼະ. ເຂົາເວົ້າວ່າຫາຍ ແຕ່ວ່າພໍເອົາກັບບ້ານນີ້ ທາງຄົນກາງບ້ານນີ້ ຄົນທຳມະດາເຮົາເບິ່ງນີ້ ມັນບໍ່ຫາຍແລ້ວແມ່ນບໍ່? ບໍ່ຫາຍແລ້ວຄົນນະ. ມີແຕ່ຫາຍໄປຈາກໂລກນີ້ ຄັນຫາຍກໍໄດ້. ຄືອອກຈາກໂຮງພະຍາບານມື້ນັ້ນນະ ພໍ່ເມືອຮອດເຮືອນ ພໍ່ນອນຫຼັບ ບໍ່ໄອເລີຍ. ເມືອຮອດບ້ານບໍ່ໄອເລີຍ ແຕ່ຢູ່ໂຮງພະຍາບານນີ້ໄອ ໄອ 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 ເອົາພໍ່ອອກໄປບາດນີ້ ເອົາອອກໄປຮອດບ້ານນອນຢູ່ເຮືອນ ບໍ່ໄອເລີຍພໍ່ ໄດ້ນອນໝົດຄືນ. ແລ້ວກໍມາ ຂ້າມມາມຸກດາຫານ. ມັນເປັນຫຍັງ ມັນຍັງໄອຢູ່ໂຮງພະຍາບານ? ບໍ່ຮູ້ຄືກັນ ບໍ່ຮູ້ ຢາບໍ່ ກິນຢາ ບໍ່ຮູ້ຄືກັນ. ຄືແບບວ່າບໍ່ຊັດເຈນອີ່ຫຼີນະ ໂຮງບານນັ້ນເນາະ ໄປເຖາະ ແຕ່ບໍ່ຮູ້ວ່າຈະເປັນອີ່ຫຍັງແບບ ສີດຢາ ສີດຢາ ໃສ່ນ້ຳເກືອ ໃສ່ຕະຫຼອດ ນ້ຳເກືອ ນ້ຳເກືອຈັກຖົງນ້ຳເກືອນະ? ບໍ່ຮູ້ວ່າໃສ່ໄດ້ເລີຍອະ. ເຂົາຢູ່ປະເທດໄທບໍ່ໄດ້ໃສ່ໃດ໋. ເອົາ ມາທີ່ 28 ມື້ນີ້ໃສ່ຈັກອັນ? ໃສ່ນ້ອຍໆ ໃສ່ແຕ່ນ້ຳຢານີ້ ນີ້ຖົງນ້ຳເກືອຊ່ຳນີ້. ຖົງນ້ຳເກືອປະເທດໄທຊ່ຳນີ້. ບ້ານເຮົາພີ້ເດ້ເນາະ. ພີ້ບ້ານເຮົາ. ຖົງນ້ຳເກືອໄທນ້ອຍໆນີ້ ນ້ອຍໆຊ່ຳນີ້ ເພື່ອເວລາຊິສີດຢາ ເພື່ອເອົາສີດໃສ່ນ້ຳເກືອຫັ້ນ. ອໍ ເພິ່ນຊິໃສ່ມື້ໜຶ່ງເທື່ອເລັກໆນ້ອຍໆ ປະມານນີ້ ຖົງນ້ຳເກືອບ້ານເພິ່ນນະ. ບ້ານເຮົາເດ້? ໃສ່ແລ້ວກໍເພິ່ນຊິປ່ອຍໃຫ້ແຂນວ່າງມາຫຍັງເນາະ ເພິ່ນ ບ້ານເຮົານີ້ສຽບຄືຖືກເບັດນີ້ໃສ່ເລີຍ. ເອົາ ທ່ານຜູ້ຊົມນະຄັບ ກໍປະມານນີ້ ອັບເດດຄືຄ່າໃຊ້ຈ່າຍທັງໝົດກໍຢູ່ທີ່ປະມານ 200,000 ກວ່າ 200,000 ກວ່າບາດນະຄັບເນາະ. ຄືບ່າວຕົ້ນກໍແນ່ນອນວ່າຫາລຳບາກແຫຼະ ເງິນ 200,000 ກວ່າບາດເນີ້ຍ ແຕ່ຄືກໍໄມ່ເສຍດາຍເລີຍກັບການທີ່ໄດ້ຢື້ຊີວິດຂອງພໍ່ເນີ້ຍ ຍືນຍາວຂຶ້ນອີກເນາະ. ນັ້ນແຫຼະວ່າໄປ ຊິໄປພໍ້ພໍ່ ບັດນີ້ພໍ່ກິນເຂົ້າໄດ້ແລ້ວ ຊິພາພໍ່ໄປນັ່ງກິນອາຫານແບບໃນເພິ່ນມັກກິນຫັ້ນນະ. ອາຫານທີ່ແບບວ່າເພິ່ນບໍ່ເຄີຍກິນບໍ່ ຫຼືວ່າ? ບໍ່ ເພິ່ນມັກກິນກໍຊິມັກແບບວ່າ ກິນເນື້ອກິນຫຍັງເນາະ ຄົນບ້ານເຮົາຫັ້ນນະ. ເອົາ ກິນໄດ້ແລ້ວບໍ່? ກໍໄດ້ແຫຼະເນາະ ບັດນີ້ເພິ່ນກໍກິນໄດ້ແຫຼະ ຊິພາເພິ່ນໄປກິນນະ. ແບບວ່າເຫັນໃຈເພິ່ນຕອນເພິ່ນກິນບໍ່ໄດ້ຫັ້ນນະ. ອໍ ເຫັນໃຈເພິ່ນຕອນກິນບໍ່ໄດ້ ຊິພາໄປກິນແນວແຊບໆ ລອງເບິ່ງເນາະ. ແມ່ນ ຢາກພາໄປກິນລອງເບິ່ງຫັ້ນນະ ຄັ້ງໜຶ່ງ. ທ່ານຜູ້ຊົມນະຄັບ ປະມານນີ້ຄັບ ອັບເດດສະຖານະການນະຄັບ ໃນການທີ່ມາຮັກສາໃນໂຮງພະຍາບານໄທ ໝົດຄ່າໃຊ້ຈ່າຍເທົ່າໃດ ພໍ່ປະທັບໃຈໄໝ? ພໍ່ເນີ້ຍປະທັບໃຈມາກໆນະຄັບ ແລ້ວບ່າວຕົ້ນກໍປະທັບໃຈນະຄັບ. ກໍສຳລັບຄລິບນີ້ກໍສະຫວັດດີຄັບ. ສະຫວັດດີຄັບຜົມ. ເອົາ ຂ້ອຍຫາເອົາຈານຍອດເອີຍ ເອົາອອກເດີ.